ກັນຣາ ກັນຣາຕະໄຄ. ອັນນີ້ເດ້ ນີ້ເດ້. ທົນນານ. ໂອ້ ສະແດງວ່າພາສາໄທນີ້ກໍ ແລະເຈີແລກ ຜ່ານເກັ່ງ ລາຍແລກໃນໄທ. ໂອ້. ລາຍແລກໃນໄທ ລາຍແລກໃນໄທ. ເວົ້າຄ່ະດູ ລາຍແລກໃນໄທຄ່ະ. ລາຍແລກໃນໄທຄ່ະ. ສະບາຍດີ ແລະ ສະຫວັດດີເນາະ ພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເນາະ ບໍ່ວ່າຊິຢູ່ໃນ ແລະກະຕ່າງປະເທດພີ່ນ້ອງ ກະຍິນດີຕ້ອນຮັບພໍ່ແມ່ພີ່ນ້ອງເຂົ້າສູ່ຊ່ອງບ່າວລາວສະຕູດິໂອຄືເກົ່າຄືເດີມເນາະ. ມື້ນີ້ພີ່ນ້ອງເຮົາກະຢູ່ທີ່ເຮືອນຊານລານແປດນ້ອງຫຼ້າເພິ່ນເດີພີ່ນ້ອງເດີເນາະ. ເອົາ ໄປເບິ່ງໄປຊົມນຳກັນວ່າມີການປ່ຽນແປງອີ່ຫຍັງແດ່ພີ່ນ້ອງ. ໂດຍ ໂອ້ ເປີດພາບມາ ໂຢ ພີ່ນ້ອງເອີຍເນາະ ເພິ່ນໄປຊື້ໄມ້ຜາມາແລ້ວໄດ໋ນີ້ພີ່ນ້ອງເອີຍເນາະ. ອໍ ເອົ້າ ລາຍນີ້ມັນລາຍດຽວກັນບໍ່ກັບເຮືອນນ້ອງນ້ຳນີ້ເນາະ? ແມ່ນບໍ່? ຄືຄົນລະລາຍບໍ່? ສະບາຍດີ ສະຫວັດດີຄັບ ພໍ່ແມ່ພີ່ນ້ອງເນາະ. ອັນນີ້ມັນຄົນລະລາຍບໍ່ນ້ອງນະ ກັບເຮືອນນ້ອງນ້ຳ? ພໍ່ເຮົາໄປຊື້ ລາຍດຽວ ລາຍດຽວກັນ ລາຍດຽວກັນເນາະ. ສັ່ງມາແຕ່ໃສນີ້? ສັ່ງມາແຕ່ສະປູນ. ພໍແລ້ວບໍ່? ຍັງບໍ່ພໍ ສັ່ງໄວ້ ສັ່ງມາກ່ອນ. ໂອ້ ໄມ້ມາແຕ່ປະເທດໄທພຸ້ນເດ້ພີ່ນ້ອງເອີຍເນາະ. ນີ້ເຫັນບໍ່? ຢູ່ໃນລາວເຮົານີ້ນິຍົມຢູ່ຝັ່ງໄທເລີຍ. ອ່ານດູນີ້ລະ. ໄມ້ຜາເຊີລາ SCG. S ໄດ້ບໍ່? SCG. ຮະ ນ້ອງເຮງຍັງອ່ານໄດ້. ອັນນີ້ແມ່ນຫຍັງຊະນີ້? ບໍ່ລະ. ກັນຣາ ກັນຣາຕະໄຄ. ອັນນີ້ເດ້ ນີ້ເດ້. ທົນນານ. ໂອ້ ສະແດງວ່າພາສາໄທນີ້ກໍ ແລະເຈີແລກ ຜ່ານເກັ່ງ ລາຍແລກໃນໄທ. ໂອ້. ລາຍແລກໃນໄທ ລາຍແລກໃນໄທ. ເວົ້າຄ່ະດູ ລາຍແລກໃນໄທຄ່ະ. ລາຍແລກໃນໄທຄ່ະ. ຂອບຄຸນນະຄະ. ໂອ້ ຄັກໆໆໆ ງາມໄດ໋ສີນີ້ເນາະລະເນາະ. ໂດຍ ງາມ ມັນເປັນສີແບບ ຊິເວົ້າຈັ່ງໃດ ມັນເປັນສີແບບແດງເຂັ້ມຫັ້ນນະ ພີ່ນ້ອງ ເປັນທຳມະຊາດເນາະ. ແມ່ນໆໆ ມັນເວລາແອ້ມເຂົ້າໄປນີ້ ໂອ້ ແນມມາແຕ່ໄກນີ້ ໂອ້ ເວລາມັນຖືກແດດນີ້ ໂອ້ ແດງອີ່ຫຼີ ມັນຖືກແດດ ແດງຄັກເດັ່ນຄັກ ພີ່ນ້ອງເນາະ. ເຈີຈະລັດ ອັນນີ້ຄືສັ່ງມາຈັກຕັບນີ້ນ້ອງລະ? ນີ້ນະ ປະມານ 22. ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ຢູ່ຝັ່ງນີ້ເຈັດ 20 ປາຍບໍ່? ໂດຍ. ເພາະ ອໍ ຍັງບໍ່ພໍເນາະ. ຍັງບໍ່ພໍ. ເບິດໄປຈັກລ້ານອັນນີ້? ເບິດໄປ 10 ລ້ານ. 10 ລ້ານ. ໂດຍ. ໂອ້ ເຕີບໜຶ່ງຢູ່ເນາະ. ໂດຍ. ເພື່ອຊິແອ້ມເບິດ. ຄືນີ້ສັ່ງມາ ຊິເອົາແອ້ມໝ່ອງໃດກ່ອນນ້ອງ ຫຼືວ່າສັ່ງມາໄວ້ຊື່ໆ? ສັ່ງມາໄວ້ຊື່. ອັນນັ້ນນະ ມີເທົ່າໃດກໍເອົາເທົ່ານັ້ນກ່ອນ. ໂດຍ ແບບວ່າເຮົາຊື້ຫຼາຍ ເຮົາຊື້ເທື່ອດຽວເຮົາບໍ່ມີເງິນ ແບບວ່າເຮົາຊື້ ທ້ອນມ້ຽນເນາະ. ໂດຍ. ຊື້ບັດດຽວນັ້ນ ເພາະວ່າຖ້າເຮົາເກັບເງິນໄວ້ກໍຄືທີ່ຮູ້ແຫຼະ ກໍຊື້ຄູ່ມື້ ຊື້ກິນຄູ່ມື້. ມື້ວານນີ້ພໍ່ເຮົາໄປເບິ່ງອັນນັ້ນນະເດ້. ສັງກະສີໂຕເຂົາຢຽບນັ້ນເດ້. ເອົາບໍ່? ໄປເບິ່ງນັ້ນແລ້ວ ວັນນັ້ນນະ ໄປເບິ່ງແຕ່ເຊໂປນຮອດນາບໍ່ ບໍ່ມີ. ເພິ່ນເວົ້າວ່າບໍ່ມີ ແລ້ວເຮົາຖາມຢູ່ບັນດົງນີ້ ເຂົາເຈົ້າເວົ້າວ່າແມັດ 150,000 ເດ້ ເຂົາເຈົ້າບອກວ່າ ຄືແບບເຂົາເຈົ້າຊິສັ່ງມາຈາກຫວຽດໃຫ້. ແມ່ນ ແລ້ວເຂົາເຈົ້າບອກວ່າຊິສັ່ງແຕ່ຫວຽດໃຫ້ ແລ້ວພໍ່ນ້ອງກໍເມືອເຮືອນກ່ອນ ລັງເລເດ້ ເພາະວ່າເຮືອນມັນໃຫຍ່ເດ້ ແມັດ 150,000 ເດ້. ແມັດລະ 150,000 2 ແມັດກໍປະມານເກືອບ 500 ແຫຼະພີ່ນ້ອງເນາະ. ເພາະວ່າເຮືອນນ້ອງຫຼ້ານີ້ກໍເບິດນີ້ນີ້ ປາໂທ້ ມູນລະຄ່າຫຼັງຄາ. ນັ້ນແຫຼະ ພໍ່ເຮົາລັງເລ. ທຳອິດໄມ້ແຜ່ນສິລານີ້ກໍບໍ່ຢາກຊື້ ແຕ່ແບບວ່າເຂົາເຈົ້າຢາກແອ້ມໂຕນັ້ນນະເດ້. ອໍ ຄືແບບອັນນີ້ເນາະ. ໂດຍ. ອັນເພາະວ່າລາວຊິເຮັດສອງຊັ້ນເນາະ. ແມ່ນ. ອັນໝ່ອງແປ້ນລົມນີ້ເດ້. ແມ່ນ ຊິປິດເຮັດສອງຊັ້ນ. ວ່າຊິຊື້ແຕ່ຢູ່ບ້ານດົງ ແຕ່ວ່າມັນແພງ ກະເທີນໄປເຊໂປນເລີຍ ແບບວ່າຊື້ຫຼາຍເລີຍ ແບບຊື້ໜ້ອຍຢ້ານເຂົາບໍ່ມາສົ່ງ. ຄືອັນນີ້ຊຸມເຈົ້າຂົນມາເອງບໍ່? ບໍ່ ລົດມາສົ່ງເດ້. ອໍ ເຂົາມາສົ່ງຄືເກົ່າ. ຄັນຊື້ໜ້ອຍແລ້ວເຂົາເຈົ້າບໍ່ມາສົ່ງ. ຮ້ານດຽວກັນບໍ່ຈັກກັບອັນນ່າທີ່ຂ້ອຍສັ່ງ. ແບບວ່າຊື້ຢູ່ເຊໂປນມັນຖືກໜ້ອຍໜຶ່ງເດ້ ບ້ານດົງມັນແພງເດ້. ບ້ານດົງນະ ຕັບນີ້ນະ ທີ່ຂ້ອຍຊື້ມາໃຫ້ນ້ອງມາຍນະ ຕັບລະ 550,000 ເພາະວ່າຂ້ອຍຊື້ຢູ່ເຊໂປນນະ ຕັບໜຶ່ງກະ 500,000 ມັນຫ້າແຜ່ນກະແຜ່ນລະແສນເນາະ. ໂດຍ. ອັນນີ້ເຈົ້າກິນກຳໄລແຕ່ວ່າ 50,000 ເນາະລະ. ແມ່ນ ແລ້ວ ກໍເລີຍແບບຕັດສິນໃຈເອົາຢູ່ພຸ້ນເລີຍ. ແມ່ນ. ຄິດວ່າຊິຊື້ໜ້ອຍດຽວ ແຕ່ເຂົາເຈົ້າບໍ່ມາສົ່ງເດ້. ກະເທີນແບບວ່າຢູ່ພຸ້ນນັ້ນມັນບໍ່ແພງ ອີກຢ່າງພໍ່ນ້ອງໄປຢູ່ພຸ້ນແລ້ວເດ້ ກໍເລີຍຊື້ເລີຍ. ຊື້ເອົາຢູ່ພຸ້ນມາເລີຍເນາະ. ໂດຍ. ພີ່ນ້ອງເອີຍເນາະ ອັນຮ້ານຄົນລາວເຮົາບໍ່ ຫຼືວ່າຮ້ານຫວຽດ? ຄົນ ບໍ່ຮູ້ຄືກັນ ຄົນມາສົ່ງວານນີ້ລາວ ຈັກຄືກັນ. ແຕ່ວ່າລູກນ້ອງນະລາວ. ໂດຍ. ແຕ່ວ່າອັນຫົວໜ້ານະຊິເປັນຫວຽດຫັ້ນແຫຼະ ພີ່ນ້ອງເອີຍເນາະ. ໄມ້ຢູ່ໃນຮ້ານເພິ່ນ ໂອ້ ເຕັມຢູ່ບໍ່ອຶດ ອັນນີ້ນະ. ເຂົາເຈົ້າຖາມນະ ເຂົາເຈົ້າໄປຖາມນະ ເຂົາວ່າບໍ່ມີ ສັງກະສີຕົວຄົນດຽວນະ ຖາມຫຼາຍຮ້ານວ່າບໍ່ມີ ແລ້ວຖາມບ້ານດົງນີ້ມີ ກໍເລີຍພໍນາງຖາມວ່າ ກໍເລີຍເມືອຄິດກ່ອນ. ພໍ່ຕູ້ບໍ່ໃຊ່ຊັ້ນນະ? ເພິ່ນໄປແລ້ວ ໄປຍາມຄົວ ເຂົາໃຫ້ຍາມຈັກ. ອໍ ພໍ່ຈະໄປຢູ່ຄົວພຸ້ນອັນນີ້ນະ? ໂດຍ. ສະເພາະເຂົາວ່າເຫັນຄົນເຕັມຢູ່ໃນຄົວ ຫາກບໍ່ໄດ້ສັງເກດວ່າ ໄປແຕ່ມື້ເຊົ້ານີ້ ພໍ່ຕູ້ອັນເລີມໄປຢູ່ພຸ້ນ. ແລ້ວພໍ່ເຈົ້າເປັນຫຍັງ? ເປັນກອງຫຼອນບ້ານ? ໂດຍ ຫຼາຍຄົນເດ້. ແມ່ນບໍ່? ໂດຍ. ບໍ່ໄດ້ຮູ້ເດ້ນີ້ ພໍ່ຕູ້ ແລ້ວກໍໃຫ້ໄປຢາມເດ້ ກໍເລີຍເພິ່ນກໍໄປ. ຄັນຄືວ່າແຫຼະ ຄັນເພິ່ນບໍ່ໄປ ໝູ່ຄູ່ກໍບໍ່ໄປເດ້. ແບບວ່າສາມັກຄີກັນເດ້ ພ້ອມໄປເດ້. ໂອ້ ພີ່ນ້ອງເນາະ ແບບບໍ່ສົງໄສແບບວ່າເພິ່ນຊິຕ້ອງມີຫຍັງສັກຢ່າງແຫຼະ ເພິ່ນກໍເລີຍໃຫ້ໄປຍາມ. ແຕ່ກີ້ກໍເວລາມີງານມີຫຍັງ ເພິ່ນກໍຊິໄປຍາມຄົວແບບ ໂອ້ ເວລາຂີ່ລົດເມືອນະ ເຫັນທຸກຄົວນະ. ແມ່ນ. ເຫັນເຂົາເຈົ້າທຸກຄົວເລີຍວ່າເຂົາເຈົ້າ ອັນ ອອກເຮັດວຽກ ພີ່ນ້ອງເນາະ. ໂດຍ. ເຈົ້າກິນເຂົ້າກິນຫຍັງແລ້ວບໍ່? ກິນແລ້ວ. ໄດ້ຫຍັງກິນ? ກິນໜໍ່ໄມ້. ບ່າວລາວກິນແລ້ວບໍ່? ກິນແຕ່ເຂົ້າເຊົ້າ. ມີໜໍ່ໄມ້. ດຽວໄປເບິ່ງນ້ອງກັນຍານັ້ນ ອັນນີ້ນະ ເພິ່ນຢູ່ໃສ? ເພິ່ນຢູ່ໃນຫ້ອງ. ຫ້ອງໃສ? ຫ້ອງເພິ່ນນະ. ຢູ່ໃນພຸ້ນ? ໂດຍ. ອໍ. ຍາຍເອ ມາດູໄໝ? ຍາຍ. ໄດ້ຍິນນອນຫຼັບນຳລູກແລ້ວບໍ່ຈະ ວ່າເພິ່ນໃຫຍ່ສ່ຳໃດແຫຼະ ເພາະວ່າໄດ້ອາທິດປາຍເດ້ເນາະຫຼະເນາະ. ຮອດແລ້ວບໍ່? ຮະ? ກວ່າ 10 ປາຍມື້ແລ້ວ. 10 ໄດ້ ກວ່າມື້ 13 ມື້ແລ້ວ. ເກືອບ 2 ອາທິດແລ້ວເນາະ. ແມ່ນລະ. ເພິ່ນນອນບໍ່ນ້ອງເຮງ? ນອນຫຼັບໄວເດ້ເນາະ. ນ້ອງກັນຍາ ພີ່ນ້ອງຊື່ ໂອ້ ຊື່ລາວກໍຮ້ອງແບບສັ້ນໆ ກໍຮ້ອງນ້ອງກັນເນາະ. ແມ່ນ. ນ້ອງກັນ. ລາວນອນແລ້ວ. ນ້ອງກັນຫັ້ນນະ? ແມ່ນ. ລາວກາງຄືນລາວກໍໄຫ້ບໍ່? ບໍ່. ຫຶ? ຫຼານຂ້ອຍນີ້ຂີ້ຄຽດອີ່ຫຼີ ເບິ່ງ ບາດລາວຍ່ຽວ ລາວຂີ້ກັນ ລາວນອນ ບໍ່ສົນ ລາວບໍ່ສົນເລີຍ. ນອນຢ່າງດຽວ. ນອນຢ່າງດຽວ ລາວບໍ່ໄຫ້ເລີຍ. ເພາະເດັກນ້ອຍບາງຄົນເຂົາເຈົ້າມົນມັດໄດ໋. ແມ່ນ. ເວລາຖ່າຍ ເວລາ ອັນນີ້ບໍ່ ຄັນແມ່ເພິ່ນແບບວ່າໄປຊັກເຄື່ອງເດ້ ແລ້ວເພິ່ນກໍນອນແບບນັ້ນແຫຼະ ຈົນແມ່ເພິ່ນເບິ່ງນະ. ຈຶ່ງປ່ຽນໃຫ້ເດ້. ຈົນແມ່ເບິ່ງໃຫ້ ຈັ່ງອັນນັ້ນ ຈັ່ງປ່ຽນໃຫ້ບໍ່? ແມ່ນ. ເພິ່ນບໍ່ໄດ້ມີອາການຫຍັງຕິ? ບໍ່ ບໍ່ໄດ້ໄຫ້ເລີຍ. ໂອ້ ເນາະ. ກາງຄືນກໍບໍ່ໄດ້ໄຫ້ ກາງເວັນກໍບໍ່ໄດ້ໄຫ້. ໂອ້ ສະບາຍດີເນາະ. ແມ່ນ. ລ້ຽງແບບວ່າເດັກນ້ອຍບໍ່ໄຫ້ນີ້ກໍມັກຢູ່. ແມ່ນ. ເນາະ ຄືລູກຂ້ອຍນີ້ບໍ່ໄດ້ແລ້ວ ອອກມາແລງໆນີ້ ແງໆນີ້ ບໍ່ໄດ້ຍິນເລີຍສຽງເພິ່ນໄຫ້. ດົນໆຈັ່ງເຫັນເທື່ອໜຶ່ງເນາະ. ແມ່ນ. ຕອນນັ້ນກໍ ຕອນທີ່ເຮົາມາຖ່າຍກໍທຳມະດາເດ້ພີ່ນ້ອງ ກໍບໍ່ໄດ້ວ່າຊິໄຫ້ອີ່ຫຍັງເກີນໄປຫັ້ນນະ. ອັນນັ້ນບໍ່ໄດ້ໄຫ້ເລີຍ. ແມ່ອອກໄປຍ່າງຢູ່ນອກ. ແມ່ນ ແມ່ນ ລາວໄປຈັກເຝົ້າ. ຮະ? ແບບເມື່ອຍເດ້ ຢູ່ແບບເຝົ້າເພິ່ນເດ້ ກໍເລີຍອອກນອກຍ່າງໄປຍ່າງມາ. ລູກນອນກໍແມ່ອອກຍ່າງອອກກຳລັງກາຍເນາະ. ແມ່ນ. ແມ່ຈະໄດ້ແມ່ຕູ້ໄດ້ຊະ. ແມ່ເຮົາໄປເຮືອນນ້າສາວເຮົາແລ້ວ. ໄປເບິ່ງຫຼານນີ້ຄືເກົ່າ. ໄປນອນແຕ່ມື້ວານນີ້. ເຮົາກໍເນາະ ບໍ່ ສຸດໆເລີຍແມ່ຈະເນາະ. ໂດຍ ເຮົາວ່າຊິເອົາໜໍ່ໄມ້ຕົ້ມໄປສົ່ງໃຫ້ລາວເດີ. ໜໍ່ໄມ້ຕົ້ມມາເລີຍ ເຈົ້າໄປຫາ. ແມ່ນ. ແລ້ວໄປສົ່ງ ເຈົ້າໄປຫາຕອນເຊົ້ານີ້ບໍ່ລະ? ໄປຫາຕອນເຊົ້າ. ເຈົ້າກໍໄປຢູ່ບໍ່ຫາໜໍ່ໄມ້? ໄປ ຍັງຊິບໍ່ໄປ. ແລະເນາະ ບໍ່ໄດ້ຄ່ອຍໄດ້ເຫັນນ້ອງຫຼ້າເພິ່ນໄປ ຊ່ວງນີ້ ໄປປ່າໄປຫຍັງປານໃດ. ປະຕູເພິ່ນໄປຂໍເຂົ້າ ຈັກເຂົ້າໃຜ ເຂົ້າພີ່ນ້ອງເພິ່ນບໍ່ມີເຂົ້າກິນ ປະຕູ 7 ປີ ແນວນີ້ນີ້ໄດ໋. ໂດຍ. ໂອ້ ເພິ່ນບໍ່ມີເຂົ້າ. ເຂົ້າໄຮ່ແລ້ວເດ້ຊະ. ເຂົ້າໄຮ່ ມັນປຽກເດ້. ຕຳບໍ່ໄດ້. ແມ່ນ ຕຳບໍ່ໄດ້ ຍັງບໍ່ແຫ້ງ. ເບິດເຂົ້າອີກແລ້ວເນາະ. ໂດຍ. ນີ້ຕາອີກຕົ້ນໜຶ່ງກໍ ຊຸມເຈົ້າກໍຊື້ເຂົ້າກິນແຕ່ດົນແລ້ວເນາະ ຕັ້ງ ແຕ່ມີແມ່ໃຫຍ່ໃຈດີນັ້ນ ແມ່ເພິ່ນຝາກໃຫ້ເຂົ້ານະ ຊຸມນ້ອງຕັ້ງແຕ່ນັ້ນ ຊຸມນ້ອງຊື້ຕະຫຼອດເລີຍ. ຊື້ຍາວຢຽດເລີຍ. ແມ່ນ ຈົນຮອດມື້ນີ້. ຊື້ໝົດແລ້ວເດ້ ເຂົ້າອັນນັ້ນເດ້. ຊື້ຕະຫຼອດ ໝົດແລ້ວ ເຂົ້ານັ້ນນະ. ເຂົ້າໃນລາວຫະ. ຊື້ຕະຫຼອດ. ຊື້ເຂົ້າເປືອກກັບເຂົ້າສານ ມັນໂຕໃດມັນຊິໄດ້ດີກວ່າກັນນ້ອງລະ? ເຂົ້າສານນະ ເຂົ້າສານ 600,000 ເອົາ ເຂົ້າສານ 600,000 ເຂົ້າເປືອກສອບໜຶ່ງ. ເປືອກເຮົາເຮັດເຮົາກິນແຊບ ເປືອກມັນຄາວ ເຂົ້າເປືອກນີ້ ເຂົ້າເຮົາຕຳນີ້ມັນບໍ່ເປືອງປານໃດ ເຂົ້ານັ້ນນະເປືອງ. ກິນຫຼາຍພ້ອມບໍ່? ແມ່ນ ມັນຄາວ ຫວານຈ່ວຍໆແລ້ວເນາະ. ມັນແຊບ ຄັນມີຂອງກິນແຊບໆແຮງແຊບ. ເບິດທິບຜູ້ດຽວ. ໂດຍ ຄັນມີລາບງົວນີ້ແຮງແຊບ ຈ້ຳໃສ່ມະເຂືອນີ້ ເຂົ້າຄາວໆ. ລາບງົວຈ້ຳໃສ່ມະເຂືອ. ເອົາມະເຂືອກິນກັບມະເຂືອນີ້. ເຂົ້າຄາວໆ ເຮົາມັກໄດ້ກິນເລີຍ ກິນລາບງົວກັບມະເຂືອເນາະ. ແລ້ວກໍ ປັ້ນເຂົ້າໜຽວຄາວໆ. ເຈົ້າຄືບໍ່ລາບໜູກິນ? ລາບໜູບໍ່ມີໜູ ລາບໜູກໍບໍ່ມີ. ຢູ່ສວນເຈົ້າມັນບໍ່ກິນມັນເຈົ້າບໍ່? ມັນກິນ ແຕ່ເຮົາຈັບມັນບໍ່ໄດ້ດອກ ເຮົາຕ້ອມ ໄປວາງກັບ ວາງກັບນະ ຈັບບໍ່ໄດ້ດອກ. ໃສ່ເປັນຢູ່ບໍ່? ໃສ່ກັບ ໃສ່ບໍ່ເປັນ ເຮົານະຍອມຮັບ. ອັນນີ້ມືເຈົ້າຂອງເດ້ຕິ. ເຮົາໃສ່ບໍ່ເປັນເດ້ກັບ ເຮົາບໍ່ຮູ້ຮອດຮູງູອັນນັ້ນ ໜູ. ໂອ້ ເຮົາບໍ່ເຄີຍຕໍ່ກັບເດ້. ອໍ ສ່ວນຫຼາຍມີແຕ່ຜູ້ຊາຍຕໍ່ກັບ. ກັບຫວຽດຫັ້ນເດ້ລະ ກັບຫວຽດທີ່ເຂົາເຈົ້າເອົາມາຂາຍ. ເຮົາເຄີຍເຮັດ ເຮົາເຄີຍນັ້ນແຫຼະ ຖືກມືຕົວເອງ. ເກືອບມືຂາດບໍ່? ຖືກມືຕົວເອງ. ກໍເລີຍບໍ່ກ້າເລີຍ. ບໍ່ກ້າ ເຮົາຢ້ານນະກັບນະ. ແບບວ່າໂຕທີ່ວ່າມັນເປັນແຂ້ວ ເປັນແຂ້ວແຮງອັນຕະລາຍ ເວລາເຮົາເຮັດບໍ່ລະວັງ ໂອ້ ມີສິດມືຂາດຍ້ອນເດ້ພີ່ນ້ອງເນາະ. ເຮັດອັນອື່ນກ້າຢູ່ ກັບນີ້ຢ້ານບໍ່? ຢ້ານຖືກມື. ແລ້ວປະຕູ 7 ປີເພິ່ນກໍໄປໃສ່ດູພີ່ນ້ອງ ເພິ່ນກໍບໍ່ຄ່ອຍໄດ້ປານໃດເນາະ. ລາວກໍສົງສານລາວຢູ່ດອກພີ່ນ້ອງເອີຍເນາະ. ເຮັດແນວໃດ? ເຮົາຄິດວ່າພໍ່ເຮົາຊິເອົາສີຫຍັງບໍ່ ມິດນະ ເອົາບັດນັ້ນເບິ່ງແດງແທງໃຈ. ລາວກໍມັກສີຄືກັນກັບເພື່ອນນ້ອງນ້ຳເນາະ ລາວກໍເນາະ. ໂອ້ ປະຕູເລີມນີ້ກໍ ໂອ້ ບໍ່ແມ່ນທຳມະດາເດ້ພີ່ນ້ອງ. ເຂົາເບິ່ງເຮືອນ ເຂົາໄປທາງເບິ່ງໝົດເຮືອນເຈົ້າ. ລາວເບິ່ງເຮືອນຜູ້ນັ້ນຜູ້ນີ້ເນາະ ຫົນທາງເນາະ. ບໍ່ ພໍຫຍັງເຮົາຄືກັນ ຄັນເຮົາໄປສະໂປນ ເຮົາເບິ່ງວ່າເຮືອນໃດງາມໆ ເຮົາສະອອນ ຫຼັງງາມບໍ່ງາມເນາະ. ແມ່ນ ເຮືອນໃດງາມເຮົາກໍຍອມຮັບວ່າງາມ. ເຮືອນຄົນລາວແຖວເມືອງແຊນນະ ລົງໄປເບິ່ງ ມີແຕ່ໃຫຍ່ງາມໆ ສະອອນເຮືອນເຮົາ ເອົາໄວ້ເຮືອນເຮົາເດ້. ໂອ້ ເຮືອນເຈົ້າກໍງາມຄືກັນ ບັດນີ້ມັນເຈົ້າເຮັດແລ້ວລະ. ພໍ່ເຈົ້າເວົ້າວ່າ ມື້ນັ້ນນະແມ່ນແຫຼະ ຄືທີ່ຮູ້ຫັ້ນແຫຼະ ພີ່ນ້ອງເອີຍເນາະ. FC ກໍຄອມເມັນມາວ່າ ອ້າວ ກໍຕ້ອງຄົນມີຫງອກມີເງິນຄືກັນ ຈັ່ງຊິມາຢູ່ນຳໄດ້ວ່າຊັ້ນ ພີ່ນ້ອງເອີຍເນາະ. ຂ້ອຍເຫັນຄອມເມັນໜຶ່ງ ເລື່ອງສາມີໃນອະນາຄົດຂອງຫຼານນ້ອຍເພິ່ນນີ້ ບໍ່ລະ? ບໍ່ຮູ້ ໄດ້ກັນ. ຮະ? ເອົາໃນອະນາຄົດຫັ້ນນະ ຄົນທຸກຄົນຍາກກໍຍັງຊິເອົາໄດ້ຢູ່ບໍ່? ແລ້ວຊິເປັນຫຍັງ ມັນຢູ່ທີ່ໃຈເຮົານີ້. ຄະແນນມາແລ້ວສ້າງສານຳກັນເນາະ. ໂດຍ. ແມ່ນລະວະ? ໂດຍ. ມາແລ້ວມານອນກິນນັ່ງກິນຢູ່ ບໍ່ມີໃຜຢາກໄດ້ແລ້ວບັດນັ້ນເນາະ. ໂດຍ. ມີແຕ່ສົ່ງຄືນເທົ່ານັ້ນແຫຼະ. ຈັ່ງໃດພໍ່ເຖົ້າດຸ ຈັ່ງໃດໄລ່ເມືອເຮືອນ ເຮົາເວົ້າເນາະ. ເອົ້າ ພໍ່ເຖົ້າດຸ ບັດລູກເຂີຍຂີ້ຄ້ານນະ ເປັນໄປບໍ່ໄດ້ເດ້. ແບບວ່າ ເຖິງວ່າແບບຊິບໍ່ມີເງິນກະ ມາຢູ່ນຳເຮົາກໍແບບວ່າດຸໝັ່ນຂະຫຍັນພຽນ ກໍພໍ່ເຖົ້າແມ່ເຖົ້າກໍແພງແຫຼະເນາະ. ໂດຍ. ພີ່ນ້ອງເອີຍເນາະ ບາງຄົນກໍວ່າ ເອົ້າ ກໍຕ້ອງມີເງິນຄືກັນວ່າຊັ້ນ ພີ່ນ້ອງເອີຍເນາະ. ກໍມັນກໍບໍ່ສະເໝີໄປດອກ ບາງຄົນກໍໄດ້ເນາະ. ໂດຍ. ເພິ່ນກໍມາສ້າງນຳກັນຊະ ເວົ້າງ່າຍໆ ຄັນແມ່ນວ່າມາຢູ່ນຳກໍໄດ້ເນາະ. ຄັນວ່າມາແລ້ວຄືນ້ອງຫຼ້າເພິ່ນເວົ້າແຫຼະ ພໍ່ເຖົ້າດຸ ລູກເຂີຍຂີ້ຄ້ານ ພໍ່ເຖົ້າສົ່ງຄືນອັນນີ້. ແມ່ນ. ນອກຈາກເຈົ້າແຕ່ງເມຍມາຢູ່ເຮືອນແລ້ວ ແບບບໍ່ຢາກເຮັດຫຍັງກະແລ້ວແຕ່ເຈົ້າດອກອັນນັ້ນ. ໂດຍ. ເມຍນະຕິຊິລຳບາກ. ແມ່ນ. ເຈົ້າຈັກຊິຖືກຈັ່ງໃດເນາະ. ງານແຕ່ງນ້ອງຫຼ້ານີ້ ໂອ້ ຄືຊິຍິ່ງໃຫຍ່ຢູ່ພີ່ນ້ອງເອີຍເນາະ. ເອີເນາະ ບໍ່ໄດ້ຟ້າວດອກ. ຮະ ໂອ້ ຢ່າລືມຊຸມອ້າຍໄດ໋. ຈະມາງານແຕ່ງນ້ອງຫຼ້າເດ້ພີ່ນ້ອງເອີຍເນາະ. ລືມບໍ່ໄດ້ດອກ. ແຂກສຳຄັນໄດ໋ ຊຸມຂ້ອຍກໍໄດ້. ແຂກສຳຄັນ ພີ່ນ້ອງເອີຍເນາະ. ໂດຍ. ອ່ະ ກໍບໍ່ຮູ້ວ່າຕອນໃດແຫຼະ ແລ້ວແຕ່ອະນາຄົດນ້ອງເພິ່ນດອກພີ່ນ້ອງເອີຍເນາະ. ແຕ່ຕອນນີ້ກໍນ້ອງເພິ່ນກໍຍັງຢູ່ນຳພໍ່ນຳແມ່ ຄືນ້ອງດຳນີ້ແຫຼະ ຍັງ 3 ປີ. ຄືລາວເວົ້າໃນຄລິບລຸງເຮີມມາໄດ໋ ລາວເວົ້າວ່າ ຄືວ່າຕອນນີ້ຍັງບໍ່ຢາກມີຄອບຄົວວ່າຊັ້ນແມ່ນບໍ່? ໂດຍ. ຄືວ່າຍັງຢາກຢູ່ນຳພໍ່ນຳແມ່ຢູ່ວ່າຊັ້ນ. ເຈົ້າກໍໜ້າຊິຄືກັນແບບນັ້ນແຫຼະເນາະນ້ອງເນາະ. ໂດຍ. 3 ປີ ໜ້າຫ່ຽວໜ້າໝອງ. ບໍ່ຂຽວຕິ 3 ປີໜຶ່ງ. ຕອນນີ້ກໍເທົ່າໃດ ອາຍຸຫາກໍ 20 ບໍ່? 20 21 22 23 24 25 ປີ 25 ປີຈັ່ງມີຄອບຄົວນີ້ກໍໂອເຄແຫຼະ. 25 ປີ ຄັນຢູ່ເຮືອນລ້າໆ ມີເງິນນະບໍ່ເຖົ້າ. ຄັນເຮັດວຽກນີ້ເຖົ້າ. 25 ປີ ສ່ຳ 30 ບໍ່? ໂດຍ. ຄັນມີເງິນນີ້ບໍ່ໄດ້ເຮັດວຽກນີ້ງາມ ຄືເດັກນ້ອຍ. ຄັນເຮັດວຽກນີ້ຄືຄົນເຖົ້າແລ້ວ. ແບບວ່າໄປແຕ່ງເສີມຕະຫຼອດເນາະ ຄັນວ່າມີເງິນເນາະ. ເຂົາຊິວ່າບ້າຂ້າງບ້ານ. ມີແຕ່ ໂອ້ຍ ກໍບໍ່ໄດ້ມີແຕ່ຊຸມນ້ອງດອກ ແຕ່ວ່າອາຍຸ 20 ປີນະ ຍັງບໍ່ມີຄອບຄົວນະ. ທຸກຄົນນະ ເຂົາເຈົ້າ 30 40 ເຂົາເຈົ້າຍັງບໍ່ມີ ຢູ່ໂສດນະ. ເຂົາເຈົ້າເວົ້າວ່າຢູ່ໂສດນະດີທີ່ສຸດ ເຂົາເຈົ້າວ່າ. ແມ່ນ. ບໍ່ຕ້ອງປວດຫົວ ບໍ່ຕ້ອງລາຍງານຜູ້ໃດ ເວລາໄປຫັ້ນໄປນີ້. ແມ່ນ. ເນາະ ສົມມຸດວ່າເຈົ້າມີຄອບຄົວໄປນີ້ ເອົາ ເຈົ້າຊິໄປຂ້າງນອກນີ້ ເຈົ້າຕ້ອງບອກຜົວເຈົ້າກ່ອນໄດ໋. ແມ່ນ. ເອີ ອັນນີ້ເຮົາໄປແບບເຮົາໄປຊີວິດເຮົາໂສດ ໄປ ແລ້ວແຕ່ເຮົາຈັກໄປ. ໂດຍ. ໄປ ແຕ່ຈັກຊິໄປໃສ ເຮົາບໍ່ຮູ້ທາງໄປ. ຄູ່ມື້ນີ້ກໍຢູ່ແຕ່ເຮືອນເນາະ. ຢູ່ແຕ່ເຮືອນ ຈັກຊິໄປທາງໃດ. ຄັນໄປຫຼິ້ນນີ້ ບໍ່ຮູ້ຮອດບ່ອນຫຼິ້ນ. ຊຸມຂ້ອຍນີ້ ນ້ອງນ້ຳ ສາວເຮັງ ບໍ່ຮູ້ ໝູ່ບ້ານອື່ນນີ້ບໍ່ມີເດ້. ແມ່ນບໍ່? ແມ່ນ. ໝູ່ບ້ານອື່ນ ຊຸມເຈົ້າບໍ່ໄດ້ມີບໍ່? ມີແຕ່ ບໍ່ ມີແຕ່ເທົ່ານີ້ບໍ່ໝູ່? ແມ່ນ ແບບວ່າບໍ່ມັກໝູ່ບ້ານອື່ນເດ້ ບໍ່ມັກການໄປຫຼິ້ນເດ້. ຫຼິ້ນແຕ່ສາມຄົນ. ຊຸມເຈົ້າເຫັນຍາມໃດກໍຢູ່ນຳກັນ ກໍ ແມ່ນ ນ້ອງນ້ຳເນາະ ແມ່ນ ນ້ອງເຮັງ. ບໍ່ໄດ້ອອກ ເທົ່ານັ້ນແຫຼະພີ່ນ້ອງ. ຊຸມນ້ອງບໍ່ໄດ້ອອກສັງຄົມ ເຂົາເຈົ້າວ່າ. ຢູ່ແຕ່ໃນເຮືອນຕິ? ແມ່ນ ບໍ່ໄດ້ອອກສັງຄົມ. ໂອ້ ກໍດີແລ້ວ ບໍ່ຕ້ອງແບບໄປທ່ຽວຫັ້ນທ່ຽວນີ້ ທ່ຽວກາງຄ່ຳກາງຄືນ ເພິ່ນແຮງແລ້ວເນາະ ໄປທ່ຽວກາງຄືນ. ສ່ວນຫຼາຍເຫັນແຕ່ ບໍ່ຄ່ອຍສົນໃຈດອກເນາະ. ກາງເວັນອອກແຕ່ບ້ານດົງແລ້ວ ຊື້ຂອງກິນ. ບ້ານດົງກະ ໂອ້ຍ ໃກ້ໆນີ້ ໄປຊື້ຂອງກິນເທົ່ານັ້ນນະ ກໍບໍ່ໄດ້ມີຫຍັງໃນບ້ານດົງນະ. ແມ່ນ. ພີ່ນ້ອງເອີຍເນາະ ແບບວ່າຄົນມັກທ່ຽວນະ ພຸ້ນແຫຼະ ໄປພຸ້ນແຫຼະ ໝ່ອງເທັກໝ່ອງຫຍັງພຸ້ນແຫຼະ ຄັນຄົນມັກທ່ຽວດອກວ່າ. ອັນນີ້ຄືແບບເພິ່ນສາມຄົນເພິ່ນນີ້ແລ້ວ ພີ່ນ້ອງເອີຍເນາະ ເວລາອັນກາງຄືນມາກໍເຂົ້າຫ້ອງເຂົ້າເຮືອນເນາະ. ແມ່ນ. ຊິໄປທາງໃດເນາະ? ຈັກຊິໄປທາງໃດ. ອັນນີ້ວ່າບໍ່ມີເງິນ ມີເງິນກໍ ຊື້ແນວແຊບໆພຸ້ນແຫຼະມາກິນເນາະ. ແມ່ນ ມີແຕ່ຊື້ແນວແຊບໆ ມາສູ່ຄອບຄົວກິນເນາະ. ເຮົານີ້ແນວແຊບເຮົາຄິດນີ້ມີແຕ່ລາບງົວ ແລ້ວເຮົາຊື້ໃຫ້ພໍ່ແມ່ ພໍ່ເຮົາເຮັດລາບ ແລ້ວໄປຫາມະເຂືອມາກິນ. ເຈົ້າມັກລາບບໍ່? ມັກ ເຮົາມັກອອກຕະຫຼາດບ້ານດົງ ເວລາເຂົາຂາຍຊີ້ນງົວນະ 5 ມື້ເທື່ອໜຶ່ງ ເຂົາຂາຍເດ້ ເຂົາຂາຍງົວເດ້ ໂລແສນປາຍ ແລ້ວເຮົາຊື້ລາບ ເຮົາຊື້ ເອົາ ບໍ່ແມ່ນລາບ ເຮົາຊື້ຊີ້ນງົວແລ້ວເອົາ ຊື້ຊີ້ນສົດໂລດ. ແມ່ນ ຊີ້ນສົດ ແລ້ວໃຫ້ພໍ່ເຮັດລາບ ແລ້ວໄປເອົາມະເຂືອຢູ່ສວນ ພາກັນກິນ ແລ້ວກໍມາລາບ ມາລາບແບບວ່າ ແບບເຮົາມັກ ແບບລົດຊາດແບບໃດເຮົາກໍປຸງເອົາເອງນີ້ເນາະ. ຄັນເຮົາມີເງິນແລ້ວ ພໍ່ແມ່ເຮົາກໍຊິໄດ້ກິນນຳເດ້. ຄັນສົມມຸດວ່າເຮົາຕິດທ່ຽວນີ້ ເຮົາກໍຊິໄດ້ໄປແຕ່ທ່ຽວ ແລ້ວພໍ່ແມ່ເຮົາກໍບໍ່ໄດ້ກິນນຳເດ້ ເຮົາແບບວ່າ ມີແຕ່ກິນແຕ່ໃນທ້ອງເຮົາອີ່ມ ເຮົາຜູ້ດຽວ ທ້ອງເຮົາອີ່ມ ແຕ່ພໍ່ແມ່ບໍ່ອີ່ມ. ຖືກຕ້ອງ ພີ່ນ້ອງເນາະ ພໍ່ແມ່ອີ່ມ ອັນນີ້ 100% ອີ່ມໝົດຄອບຄົວນີ້. ມີເງິນຈັກ 200,000 ນີ້ກະ ເອົາ ໄປແລ່ນໄປບ້ານດົງກະໄດ້ກິນລະຊີ້ນ ແມ່ນ ໂລໜຶ່ງແສນປາຍເນາະ. ບໍ່ແມ່ນວ່າຊິກິນຄູ່ມື້ ແຕ່ ແບບວ່າດົນໆກິນເທື່ອໜຶ່ງເນາະ ກະຍັງໄຄໄດ້ກິນ ແບບວ່າ ກິນນຳຄອບຄົວ ກິນກັບຄອບຄົວພີ່ນ້ອງເອີຍເນາະ. ນ້ອງນ້ຳລາວກະ ໂອ້ ຄູ່ມື້ນີ້ຊ່ວງນີ້ກະຄືຊິຮູ້ຫັ້ນແຫຼະ ທຸລະກິດສີເຫຼືອງລາວ ທຸລະກິດສີເຫຼືອງ. ອ້າວ ໜໍ່ໄມ້ບໍ່? ຕົ້ມໜໍ່ໄມ້ແລ້ວກະສີເຫຼືອງ. ໂອ້ ນັ່ງລອກໜໍ່ໄມ້ ໂອ້ ພີ່ນ້ອງ ເປັນເທົ່າໃດແບບຈົນຄ່ຳພຸ້ນນະ ເວົ້າງ່າຍໆ. ປີກາຍນີ້ເຮືອນຊຸມນ້ອງຄືກັນ ແມ່ນ້ອງໄປຂາຍ ປີນີ້ບໍ່ໄດ້ໄປແລ້ວ. ປີນີ້ນະ ນ້າສາວ ປີນີ້ຍາກເນາະ ປີນີ້ເນາະ ແບບວ່າເຮັດຫຍັງກະມັນລົດຕິດໆຂັດໆເນາະຫຼ້າເນາະ ແມ່ນ ກໍເລີຍບໍ່ໄດ້ໄປຊ້ຳ. ປີກາຍນີ້ ໂອ້ ມ່ວນອັນນີ້ ໄດ້ໄປຂາຍຢູ່ ເຈົ້າກໍໄປບໍ່? ເຮົາບໍ່ໄດ້ໄປ ເຮົາໄປສົ່ງແມ່ເຮົາ ໄປສົ່ງຄາວຽດນີ້ແຫຼະ ເຮົາກັບ ໄປສົ່ງແຕ່ 3 ໂມງ 3 ໂມງກາງຄືນ. ໂດຍ ເຮົາໄປແບບນີ້ຄືວ່າຢ້ານແທ້ ບັດເຮົາໄປຮອດພຸ້ນນະ ເວີ ຄົນອັນນີ້ ອື່ນໆເນາະ ຫຼາຍ ຄົນຫວຽດເຂົາເຈົ້າດຸອີ່ຫຼີເນາະ. ແມ່ນ ແບບວ່າເຂົາເຈົ້າຕື່ນໄວຫັ້ນນະ ຕື່ນແລ້ວກໍເຮັດວຽກເຮັດຫຍັງ ປໍ ພີ່ນ້ອງເອີຍ ຂ້ອຍຍອມຮັບເລີຍເຂົາເຈົ້າດຸ. ຕອນເຂົາເຈົ້າມາຂາຍໃໝ່ໆນະພີ່ນ້ອງ ແລ້ວເຂົາເຈົ້າປັ່ນລົດຖີບ ເຂົາເຈົ້າຊິເອົາແບບ ເຮົາເບິ່ງ ພວກກະລະໝອກກະລະມັງ ເຮົາເບິ່ງເຂົາເຈົ້າໄປຂາຍນັ້ນ ຄືຄົນທຸກອີ່ຫຼີ ວ່າທີ່ແທ້ຈິງແລ້ວເຮືອນເຂົາເຈົ້ານັ້ນລວຍແທ້ລວຍວ່າ. ອ້າວ ເຂົາມາຂາຍຢູ່ພີ້ຄືວ່າທຸກຍາກ. ເຂົາບໍ່ໄດ້ທຸກຍາກເດີ ຄົນທີ່ວ່າເຂົາເຈົ້າມາຂາຍແບບ ຄືແມ່ຕູ້ນັ້ນແຫຼະ ແມ່ຕູ້ທີ່ວ່າມັກໃຫ້ອ້າຍຊື້ຊ່ອຍນະ ລາວຄືຊິລວຍຢູ່ຂ້ອຍວ່າເນາະ. ແມ່ນ ແມ່ຕູ້ອັນນີ້ນະ ພີ່ນ້ອງເອີຍເນາະ ແບບວ່າຫາເລາະຂາຍກໍຄືແບບຂີ່ລົດຫ້າງໆຫັ້ນນະ. ແມ່ນ ໄປເບິ່ງຕົວຈິງເຂົາເຈົ້າ ວ່າເຮືອນເຂົາເຈົ້ານະ ໂອ້ ເຮືອນເບີເລີເບີລ່າ ຫຼັງເມືອງໃຫຍ່ໆ ພີ່ນ້ອງເອີຍ. ແມ່ນເນາະ ເຮືອນບັກໃຫຍ່ໆ ມ່ວນຢູ່ເນາະ ໄປເນາະ ແບບວ່າໄປ ເຮົາມັກເບິ່ງ ເວລາເຮົາໄປສົ່ງແມ່ເຮົາແຕ່ເຊົ້າ ແລ້ວຕອນແລງນັ້ນຍາກ ບາງເທື່ອຕອນນັ້ນນ້ອງພາຍຂ້ອຍແດ່ ຂ້ອຍແດ່ໄປສົ່ງ ໄປຕອນແລງນັ້ນ ຍາດກັນໄປເອົາເດ້ ແບບວ່າແມ່ເບື່ອຕອນແລງນະ ຊື້ຂອງກິນແລ້ວ ເອົາ ແລ້ວເຮົາແບບວ່າອອກຕະຫຼາດເດ້ ມັນກໍຊິມີ ເຮົາແບບວ່າມີເງິນຫວຽດເດ້ ລາວຂາຍນັ້ນເດ້ ກໍເລີຍຊື້ຂອງ ກໍຄືຂ້າມໄປຫວຽດນີ້ກໍຕ້ອງຂາຍເປັນເງິນຫວຽດ ແລ້ວກໍມາແລກເອົາເນາະ. ເງິນລາວກໍໄດ້ ເງິນກີບກໍໄດ້ ແບບເງິນຫວຽດກໍໄດ້ ເງິນກີບກໍໄດ້. ຂ້າມໄປຝັ່ງຫວຽດເລີຍນີ້ຕ້ອງ ເຂົາເຈົ້າຕ້ອງເອົາເງິນຫວຽດຈ່າຍແມ່ນບໍ່? ເງິນລາວກໍໄດ້. ໄດ້ຄືກັນ ໄດ້ຄືກັນ. ເຂົາຕີລາຄາດຽວກັນ ເງິນນັ້ນເດ້. ຄືຊິຮູ້ພາສາເຂົາເຈົ້າ. ເຂົາເປັນພາສາລາວເດ້ ເຂົາເວົ້າພາສາລາວເດ້ ຫວຽດແຖວນີ້ເຂົາເຈົ້າເປັນ. ອໍ ຄືແມ່ນ້ອງນ້ຳໄປນີ້ ລາວເອົາໄປແບບໃດ ໄປຂາຍ ຂ້າມໄປຝັ່ງນັ້ນບໍ່ແມ່ນ? ໄກອີ່ຫຼີແມ່ນ້ອງເຂົາ ອັນນີ້ເຂົາໄປຂາຍໜໍ່ໄມ້ ອັນນີ້ຄັນຂາຍແຖວນີ້ເຂົາບໍ່ຊື້ ຢູ່ພຸ້ນນະເຂົາເຈົ້າບໍ່ມີໜໍ່ໄມ້ເດ້. ເຂົາເຈົ້າຂ້າມໄປຝັ່ງນັ້ນເລີຍເດ້. ແມ່ນນະ. ໄກອີ່ຫຼີ ເຂົາເຈົ້າ ໄດ້ຍິນແມ່ເຂົາເວົ້າ ໄລ່ແຕ່ນີ້ຮອດສະຫວັນພຸ້ນໄປ. ລາວກໍເວົ້າເປັນເນາະ ເວົ້າພາສາຫວຽດເນາະ. ບໍ່ເປັນກໍເວົ້າໄປລະ ບໍ່ເປັນ. ຊິໂບຍຊິເບໄປລະຕິ. ໂດຍ ບໍ່ເປັນກໍເວົ້າລະ. ໂອ້ ນີ້ລາວກໍຕຽມໄວ້ອີກແລ້ວນີ້ ລາວຊິໄປອີກແລ້ວເນາະ. ໂດຍ ລາວຊິຂ້າມຝັ່ງຫວຽດໄປຂາຍອີກແລ້ວ. ເບິ່ງນະຄືສະບາຍເລີຍ ເຂົາເຈົ້າໄປຂາຍໜໍ່ໄມ້ ທີ່ຈິງແລ້ວເຂົາເຈົ້າທຸກຂະໜາດໄປຂາຍໜໍ່ໄມ້ເດ້. ບໍ່ແມ່ນໄດ້ຍິນ ມັນຊິສຳບາຍຈັກເທື່ອ ມັນ ເຮົາໄດ້ຍິນແມ່ເຮົາເວົ້ານີ້ ຊຸມນ້ອງເວລາເຮັດນະເວົ້າເມື່ອຍເດ້. ທີ່ແມ່ເຮົາເວົ້າວ່າ ຊຸມເຈົ້າປອກໜໍ່ໄມ້ໃສ່ຖົງນີ້ເວົ້າເມື່ອຍ ຂ້ອຍໄປຂາຍນະເມື່ອຍກວ່າ ບໍ່ໄດ້ກິນເຂົ້າໝົດມື້ເດ້. ເພື່ອຊິໄດ້ຕິ. ແມ່ນ ເພື່ອຄົນຊິມາຊື້ເນາະ. ແມ່ນ ບໍ່ແມ່ນວ່າຕັ້ງຕະຫຼາດບ່ອນດຽວ ແບກອີກເດ້ ແບກໄປຂາຍທາງນີ້ທາງນັ້ນທົ່ວຕະຫຼາດເດ້ ບໍ່ແມ່ນວ່າເຮົາຕັ້ງ ແລ້ວເຮົາແບບວ່າເຮົາໄປຂາຍໝົດ ແລ້ວເຮົາໄປເອົາອີກກະເປົາໜຶ່ງເດ້. ບໍ່ແມ່ນທຳມະດານີ້ ໄດ້ຍິນເພິ່ນເວົ້າ ລຳບາກເນາະ. ໂດຍ ແບບວ່າສົມມຸດວ່າ ເອົ້າ ຄືແບບແມ່ນ້ອງນ້ຳນີ້ ແບບວ່າໄປຊື້ມານຳເຂົາເຈົ້າຫຼາຍໆ ໃສ່ກະສອບສອງກະສອບແບບນີ້ ຂາຍໄປກະສອບໜຶ່ງກໍຕ້ອງຍັງອີກກະສອບໜຶ່ງເນາະ ກໍຕ້ອງໄປຂາຍຕໍ່ ໄປນັ່ງຂາຍຕໍ່ອີກ ພີ່ນ້ອງເອີຍເນາະ. ມັນກໍຊິຄືທີ່ຮູ້ແຫຼະ ເຮົາບໍ່ໄດ້ມີພໍ່ຄ້າຄົນກາງມາຮັບເອົານຳເຮົາຫັ້ນນະ. ນອກຈາກວ່າມີພໍ່ຄ້າປຶບ ແລ້ວເຮົາຂ້າມໄປປຶບ ແລ້ວເຂົາເຈົ້າມາຊື້ເອົານຳເຮົາ ແລ້ວເຮົາກໍຊິໄດ້ມາໄວແບບນັ້ນເນາະ. ແມ່ນ ອັນນີ້ເຮົາຂາຍເປັນຖົງເດ້ ພີ່ນ້ອງເອີຍເນາະ ມັນກໍເລີຍລຳບາກແດ່ ນັ່ງຈົນຫຼັງຄົດຫຼັງງໍພຸ້ນແຫຼະ. ບາງທີເຂົາເຈົ້າ ມັນພັດບໍ່ໄດ້ມີແຕ່ເຮົາຜູ້ດຽວເນາະ. ໂດຍ ສົມມຸດວ່າຂ້າມໄປຂາຍຫັ້ນນະ ກໍມີຫຼາຍຄົນ. ແລ້ວໝາກໄມ້ເຂົາເຈົ້າຂາຍບໍ່ນັ້ນນະ ບໍ່ແພງເດ້. 50 ພັນນີ້ ຊ່ຳໃດເຮົາຊິກິນ ແມ່ເຮົາໄປຂາຍປີກາຍນີ້ຊື້ ລາວຊື້ລະ 50 ພັນ ໝາກໄມ້ອະຫຼາຍ ເຕັມເລີຍເນາະ. ຫຼາຍອີ່ຫຼີ ເຂົາເຈົ້າຂາຍຖືກແຮງຢູ່ພຸ້ນ. ຄືວ່າແຫຼະ ບ້ານເຂົາເຈົ້າປູກເດ້. ແມ່ນ. ເປັນຕາຢາກກິນພີ່ນ້ອງເອີຍເນາະ ມັນຊື້ 50 ພັນ ບັດຖ້າປຽບທຽບກັບເງິນບ້ານເຂົາເຈົ້າກໍເນາະ ແມ່ນ ສົມມຸດວ່າມີ 10,000 ບໍ່ລະ 10,000 20,000 ແມ່ນບໍ່ ເງິນເຂົາເຈົ້າເນາະ. ໂດຍ. ປຽບທຽບເງິນບ້ານເຮົາກໍປະມານ 10 ບໍ່ 10 ຫຼື 8,000 ນີ້ແຫຼະ ປະມານນີ້ເນາະ. ເຂົາຂາຍຖືກເດ້ຢູ່ພຸ້ນເດ້ ໝາກໄມ້ມັນຫຼາຍ. ໂອ້ ບໍ່ ແມ່ເຮົາຊື້ໝາກກະທັນ 10 ພັນຖົງໜຶ່ງພຸ້ນ. ຖົງບັກໃຫຍ່. ປີນີ້ລາວບໍ່ໄດ້ໄປຊ້ຳປີນີ້ເນາະ. ບໍ່ ບໍ່ໄດ້ໄປ. ຍາກພີ່ນ້ອງເນາະ ປີໜ້າໜ້າຊິໄດ້ໄປຢູ່ບັດນີ້ເນາະ. ໂດຍ. ພີ່ນ້ອງເນາະ ປີໜ້ານ້ອງກັນຍາກໍຫັດເດີນແຫຼະພີ່ນ້ອງ. ແມ່ນ. ປະມານເດືອນ 9 ຄົບ 1 ປີເນາະ. ໂດຍ. 1 ປີກໍເລີ່ມຕັ້ງ ເອີຍ ຕັ້ງໄຂ່ບໍ່ ຮະ ລືມລະ. ເດັກນ້ອຍນີ້ເຂົາເຈົ້າຊ່ວງເດືອນ 9 ເດືອນ 10 ຄາດບໍ່ ຫຼືຂວບ ແລ້ວກໍບໍ່ຈື່ແລ້ວພີ່ນ້ອງເນາະ. ໃຫຍ່ໄວເດ້ເດັກນ້ອຍພີ່ນ້ອງເອີຍເນາະ. ເດັກນ້ອຍໃຫຍ່ໄວ. ແບບວ່າສົມມຸດວ່າມີຈັກຄົນໜຶ່ງສອງຄົນນີ້ເກີດພ້ອມກັນນີ້ ໂອ້ ສະບາຍ ມີລູກມີເຕົ້ານະ. ແມ່ນ. ເອີ. ປີລະລູກ ປີລະລູກ. ເອີ. ແລ້ວກໍຊິໄດ້ລູກສ່ຳກັນເນາະ ເອົາປີ. ແມ່ນ 2 ປີນ້ອງຮ່ວມກໍໂອເຄ. ແມ່ນ. ຫຼືວ່າ 3 ກໍໄດ້ ຄັນວ່າເມື່ອຍຫັ້ນນະ. ມັນປີໜຶ່ງແລ້ວມັນແບບ ປາດໂທ້ ຖືວ່າມັນກໍໄວເດ້ ປີໜຶ່ງນີ້ ຄືແບບສົມມຸດວ່າໝໍນີ້ຍັງບໍ່ໃຫຍ່ຊ້ຳ ບັດໝໍນີ້ອອກມາແຫຼະ ລ້ຽງກໍນົມຍັງບໍ່ປະຊ້ຳ ຍັງບໍ່ປະນົມແມ່ຊ້ຳ. ໂດຍ. ຫຼືວ່າໃຫ້ກິນຄົນລະຂ້າງບໍ່? ຈັກນຳລາວ ບໍ່ໄດ້ເບິ່ງ. ກະແນມໃຜລວຍກໍຄືວ່າແຫຼະ ກໍບໍ່ຢາກໃຫ້ກິນນົມຕົວເອງກໍໄດ້ດອກ ຊື້ນົມຜົງ. ກິນນົມຕົວເອງ ນົມອັນນີ້ນະດີສຸດແລ້ວ ນົມແມ່ເພິ່ນເດ້. ແມ່ນ ນົມແມ່ຫາດີທີ່ສຸດແລ້ວ ເຂົາເຈົ້າວ່າມັນແຂງແຮງ ເຂົາເຈົ້າວ່າ ແຕ່ວ່າມັນບໍ່ຄືນົມງົວນົມຫຍັງຫັ້ນແຫຼະ. ແມ່ນ. ຖ້າມີນ້ຳນົມຫວາ ມີນ້ຳນົມກໍເອົາໃຫ້ເພິ່ນກິນຫັ້ນແຫຼະ ຄືຊິແຮງຢູ່ດອກເນາະ. ແມ່ນ ຄັນເວລາຄົນບ້ານຕົ້ນນະ ຄັນແມ່ເພິ່ນໄປນັ້ນ ຄັນມີຄົນລ້ຽງລະຊື້ນົມນັ້ນລະ. ເຈົ້າແຫຼະລ້ຽງ. ປ່ຽນກັນ. ຕອນນີ້ອຸ້ມຄັກແລ້ວບໍ່? ອຸ້ມໄດ້ຄັກແລ້ວບໍ່? ອຸ້ມຄັກແລ້ວ. ເຈົ້າກ້າອາບນ້ຳໃຫ້ລາວຢູ່ບໍ່? ຄັນລູກຕົວເອງນະກ້າ ລູກເຂົາເຈົ້ານັ້ນບໍ່ກ້າລະ. ເອີ ຄະແນນເຮົາມີລູກເຮົາເອງເຮົາກ້າຢູ່ເນາະ. ໂດຍ. ແຕ່ລູກໝູ່ພັດວ່າຢ້ານ ຢ້ານແລ້ວ ຢ້ານຄໍອ່ອນຄໍຫຍັງເດ້ເນາະ. ແຕ່ໝູ່ແນມໜ້າແລ້ວ ບໍ່ກ້າຈັບເດ້ພີ່ນ້ອງ. ເດັກນ້ອຍນີ້ຄືແບບຕອນແລກເກີດນີ້ຄືແບບຈັບໃສ່ກໍຄືວ່າອ່ອນໄປເບິດຫັ້ນນະ. ແມ່ນ. ໂຕງຽບໆຊະພີ່ນ້ອງ ໂຕອ່ອນໆດອກເນາະ. ຄືລູກຂ້ອຍນະອອກມາແລກໆອ່ອນແຮງອີ່ຫຼີ ຈົນບໍ່ກ້າຊິຈັບອາບນ້ຳ. ຢ້ານເນາະ. ຢ້ານ ແບບວ່າຢ້ານມັນເຈັບຫັ້ນນະ. ທີ່ຈິງມັນກໍບໍ່ໄດ້ເຈັບດອກ ແຕ່ວ່າເຮົາບໍ່ກ້າເອງ. ແມ່ນ. ຝົນຕົກອັນນີ້ກໍຄູ່ມື້ເລີຍ ຝົນຕົກອັນນີ້. ມື້ຄືນນີ້ແຮງອີ່ຫຼີ ຕົກແລ້ວມື້ເຊົ້ານີ້ກໍແຮງ. ຂ້ອຍນອນຢູ່ ມັນບໍ່ຮູ້ເລີຍ ສັງກະສີ ເອີຍ ມັນເປັນກະເບື້ອງ ກໍບໍ່ຮູ້ແລ້ວວ່າມັນແຮງຫຼືບໍ່ແຮງ. ແຮງອີ່ຫຼີ ນອນຫຼັບສະບາຍ ມື້ຄືນນີ້ ແຕ່ 10 ໂມງ. ເອີ ແຮງບໍ່? ແຮງ. ບໍ່ໄດ້ເຮັດຕ້ອນບໍ່ລະ? ບໍ່ໄດ້ໃສ່ໂຕ່ງບໍ່? ບໍ່ໃສ່. ແລ້ວບໍ່ ແລ້ວວ່າໃສ່ໄດ້ກິນປາຕອນປາຫຍັງ? ບໍ່ມີນະ. ຢູ່ທົ່ງນາເຈົ້າໃດ໋? ບໍ່ ປາໝົດໄປແລ້ວ. ເອີ ເຂົ້າຢາຍແລ້ວບໍ່? ເຂົ້ານະ ເຂົ້າອອກແລ້ວບໍ່? ອອກໜ້ອຍໜຶ່ງ ອອກແດ່ບໍ່ອອກ ຍັງບໍ່ທັນອອກ. ພີ່ນ້ອງເອີຍເນາະ ມື້ນີ້ກໍມາກໍຖືກຊ່ວງພໍ່ຕູ້ລາວໄປສັ່ງອັນນັ້ນມາພໍດີເລີຍ ພີ່ນ້ອງເນາະ. ສັ່ງມື້ວານ ສັ່ງໄມ້ພາສາລາ ເຂົາເຈົ້າກໍມາສົ່ງຢູ່ ສັ່ງຢູ່ເຊໂປນພຸ້ນແຫຼະ ພີ່ນ້ອງເອີຍເນາະ. ນ້ອງຫຼ້າກໍວ່າພໍ່ວ່າລັງເລວ່າຊັ້ນເນາະ ວ່າຊິ ເອົາ ມາຖາມແມ່ເຮົາກ່ອນ. ຖາມແມ່ກະ ແມ່ກະຕາຊິຕັດສິນໃຈເອົາແບບນີ້ບໍ່? ພໍ່ເຮົາຄື ຈັກແນວໃດ ພໍ່ເຮົາຄືຜູ້ຍິງ ແມ່ເຮົາບໍ່ໄດ້ໄປເດ້ ມື້ວານນີ້ເດ້. ວ່າໄປຊື້ ວ່າແມ່ໄປນຳເດ້ ລາວລັງເລຊື້ຫຍັງຄືກັນ ແລ້ວແມ່ຂ້ອຍລະຜູ້ຕັດສິນໃຈນະ. ອໍ ກໍຄືແບບບໍ່ຕ້ອງຕົກລົງກັນເນາະ ແບບວ່າເມຍວ່າຊື້ກໍຊື້. ສົມມຸດວ່າຊື້ໄປກໍແມ່ນຄວາມລາວຢູ່ ພໍ່ຕູ້ເຫຼີມ. ສົມມຸດວ່າຊື້ໄປ ເມຍກໍຊິຮ້າຍອີກ. ເຮົາໄປຊື້ອັນນີ້ກໍຄືກັນ ນີ້ ຕ້ອງຕົກລົງກັນ. ຊື້ເສົາເຮືອນນີ້ກໍຄືກັນ ເສົາເຮືອນປະລຸມນີ້ ຕ້ອງພາແມ່ເຮົາໄປນຳ. ໄປຊື້ ກໍຄືໃຫ້ແມ່ເຈົ້າຕັດສິນໃຈໄປເລີຍ. ແມ່ນ ແບບວ່າລາວແບບວ່າຖາມກ່ອນເດ້. ແມ່ນແຫຼະ ຕ້ອງຖາມກັນ. ບໍ່ຢາກແບບວ່າຊື້ຫຍັງກໍຊື້ຄົນດຽວ ບໍ່ຢາກ ແຕ່ຕ້ອງຖາມກັນ ປຶກສາກັນ. ແມ່ນແຫຼະ ຄະແນນວ່າຜູ້ໃດຜູ້ໜຶ່ງຕັດສິນໃຈຊື້ມາພັດບໍ່ຖືກ ກໍເອົາອີກແລ້ວ. ດຽວກໍວ່າ ເຈົ້າຄືບໍ່ຖາມຂ້ອຍ ວ່າເອົາອີກແລ້ວ. ແມ່ນຄວາມລາວ ຖືກຕ້ອງແລ້ວ. ແມ່ເຮົາບໍ່ໄດ້ໄປມື້ວານນີ້ເດ້ ແລ້ວລາວເມືອຄືນ. ຂີ່ລົດຈັກໄປນະມື້ວານ ຫຼືຂີ່ລົດໃຫຍ່? ຂີ່ລົດຈັກ ຝົນຕົກ ຮຳເຂົາເຈົ້າ. ໄປຮອດເຊໂປນພຸ້ນບໍ່? ແມ່ນ ເຊໂປນກໍໄປ. ໂອ້ ຝົນຕົກ ມັນລົດຢາກລຳບາກໄດ໋ພີ່ນ້ອງ ຂີ່ລົດຈັກກໍໄດ້. ແມ່ນ. ມື້ວານນີ້ຂ້ອຍຢູ່ພຸ້ນ ມື້ວານນີ້ຢູ່ບ້ານແກ້ງທອງ ມື້ວານນີ້ມອບນ້ຳມອບໃນໃຫ້ຊາວຄົວເພິ່ນ. ອໍ ເຫັນຢູ່ໃນຄລິບ ແຈກໄວໆ ບ້ານກໍ ເຂົາເຈົ້າໄດ້ແລ້ວ ເຂົາເຈົ້າກໍກັບຄືນ ກໍຖືກເດັກນ້ອຍ. ບ້ານແກ້ງທອງ ບຸກ ເຂົາບຸກມາ. ຫົນທາງກໍບໍ່ໄດ້ເວົ້າ ຫົນທາງ ທາງເຂົ້າມື້ນີ້ຢ້ານລົ້ມຂ້ອຍນະ ຢ້ານລົ້ມລົງຂີ້ຕົມ ກໍເລີຍວ່າບໍ່ກ້າເຂົ້າໄປ ຂີ່ລົດຈັກ. ມັນລົງແບບເວລາມັນລົງນະ ມັນເຕັມໝົດເລີຍເດ້ຫຼ້າເອີຍ. ຄືບ່າວເຜິ້ງເພິ່ນກໍ ເພິ່ນລຸຍໄປມື້ວານນີ້ ດີແຕ່ເພິ່ນບໍ່ລົ້ມ. ແມ່ນ ລົດເພິ່ນຕີນນ້ອຍເນາະ. ລົດເພິ່ນແຮ່ງຕີນນ້ອຍໆໜຶ່ງ. ຈັກແລ້ວບໍ່ແນ່ເດ້ ບໍ່ແລງເຈົ້າກ່າວຢູ່ຈັກ. ພີ່ນ້ອງເນາະ. ເອົາ ໂອເຄຊະພີ່ນ້ອງເນາະ ຂໍໂຕແລ້ວບັດນີ້ເນາະ ຢູ່ດີມີແຮງ FC ທຸກໆຄົນເນາະ. ຂອບຄຸນຫຼາຍໆເດີຫຼ້າເດີເນາະ. ໄປນ້ອງເຮງ ສອງສາວເພິ່ນຢູ່ນຳກັນມື້ນີ້ພີ່ນ້ອງເນາະ. ໄປພໍ້ກັນໃໝ່ພີ່ນ້ອງ ເຮືອນນ້ອງຫຼ້າໃກ້ຊິໄດ້ມຸງແລ້ວພີ່ນ້ອງເອີຍເນາະ ອີກປະມານ 2-3 ມື້ເນາະ. ພໍ່ຕູ້ເລີມກໍໜ້າຊິສັ່ງແຫຼະ ຫຼືວ່າຈັ່ງໃດກໍບໍ່ຮູ້ ຖ້າເບິ່ງນຳກັນອີກພີ່ນ້ອງເອີຍເນາະ. ສະບາຍດີເດີພີ່ນ້ອງ ພໍ້ກັນໃໝ່.